ນີ້ແຫຼະຄັບ ຊີວິດຂອງຄົນເຮົາ ເກີດມາເຮົາກໍຕ້ອງຫາດີ້ນລົນສູ້ກັນໄປ ກິນເພື່ອຢູ່ ບໍ່ໄດ້ຢູ່ເພື່ອກິນ ລ້ຽງປາກລ້ຽງທ້ອງ ລ້ຽງຄອບຄົວຕົນເອງ ແລະ ຄອບຄົວຂອງຄົນທີ່ຮັກ. ນີ້ຄັບ ກິນສະໝອງໝູກັບແກງເຫັດກໍແຊບໆນຳກັນເລີຍຄັບ. ມາກິນເຂົ້ານຳນ້າຈະໄຊລົງກ່ອນເດີ ໃຜຢາກກິນເຂົ້າກໍໄດ້ ກິນສົດນ້ຳຮ້ອນໆ ແກງເຫັດຂອນໃສ່ບັກອືຄັບ ໃສ່ຟັກທອງຫອມໆຄັບ. ວັດທະນະທຳຂອງແຕ່ລະບ້ານຂອງແຕ່ລະອຳເພີນີ້ຄ່ອນຂ້າງທີ່ຈະແຕກຕ່າງກັນ ຂອງອັນໃດມັກກໍວ່າກັນບໍ່ໄດ້ພີ່ນ້ອງເອີຍ. ແຕ່ລະໝູ່ບ້ານແຕ່ລະອຳເພີມີວັດທະນະທຳ ປະເພນີທີ່ແຕກຕ່າງກັນໄປ. ບາງຄົນກໍກິນກ້ອຍຊອຍຈຸໄປ ບາງຄົນກໍກິນອາຫານພາກເໜືອ ພາກກາງ ພາກອີສານໄປ. ແຕ່ລະພາກ ແຕ່ລະອຳເພີ ແຕ່ລະຈັງຫວັດນີ້ຄ່ອນຂ້າງທີ່ຈະມີອາຫານທີ່ແຕກຕ່າງ ລົດຊາດທີ່ແຕກຕ່າງກັນໄປ. ນີ້ຄັບ ມາກິນໝົກສະໝອງໝູກໍແຊບຄັບ. ໝົກສະໝອງນີ້ ສົກສະໝອງໝູກໍບໍ່ແມ່ນວ່າພາກອີສານນີ້ກິນໄດ້ພາກດຽວພີ່ນ້ອງ ກິນໄດ້ທຸກພາກ. ແຕ່ວ່າວັດທະນະທຳປະເພນີແຕ່ລະຈັງຫວັດ ແຕ່ລະອຳເພີນີ້ຄ່ອນຂ້າງທີ່ຈະຫ່າງໄກກັນເຫຼືອເກີນ. ແຕ່ວ່າຈຸດສຳຄັນຂອງສິ່ງເຫຼົ່ານັ້ນຄືຄວາມເປັນຄົນໄທນຳກັນ ຮັກກັນດີ ທີ່ປະເທດໄທຮັກສະຫງົບກັນ. ພື້ນຜິວຂອງການເປັນວັດທະນະທຳ ບາງເທື່ອກໍຄ້າຍໆກັນ ແຕ່ວ່າກໍບໍ່ໄດ້ຫ່າງກັນເລີຍທີດຽວຊຽວ ພີ່ນ້ອງ. ກໍມີບາງສິ່ງບາງຢ່າງຄ້າຍກັນ ບາງສິ່ງບາງຢ່າງກໍບໍ່ໄດ້ຄ້າຍກັນ. ບໍ່ວ່າເປັນການກິນກໍດີ ການວັດທະນະທຳ ການທຳຂອງວັດວາອາຮາມກໍດີ ທີ່ແຕກຕ່າງກັນໄປໂດຍສິ້ນເຊີງ. ບາງທີ່ນັ້ນການກິນເຮົາກະຫ່າງກັນໄກກັນ ອາຫານເໜືອ ອາຫານໃຕ້ ອາຫານອີສານ ອາຫານພາກກາງ ກະຍ່ອມມີຄວາມແຕກຕ່າງກັນໄປເຊັ່ນດຽວກັນ. ບໍ່ເທົ່ານັ້ນ ການແຕ່ງໂຕເອີຍ ແຕ່ງເຄື່ອງເສື້ອຜ້າເຮົາກະມີຄວາມທີ່ແຕກຕ່າງກັນໄປໂດຍສິ້ນເຊີງເຊັ່ນດຽວກັນ. ເພາະສະນັ້ນແລ້ວ ເຮົາຈົ່ງຮັກກັນໄວ້ດີກວ່າກຽດ ຮັກກັນໄວ້ໃຫ້ເຍີະໆ ພວກເຮົາກັນ. ເຖິງເຮົາຊິເປັນຊາວຄຣີເອເຕີມືໃໝ່ ແຕ່ວ່າຄວາມເປັນຊາວຄຣີເອເຕີກໍຍັງຄົງຄວາມເປັນຊາວຄຣີເອເຕີຄືເກົ່າ ບໍ່ໄດ້ແຕກຕ່າງຕັ້ງແຕ່ມືໃໝ່ມືເກົ່າໂດຍສິ້ນເຊີງ. ເພາະສະນັ້ນແລ້ວ ເຮົາຈົ່ງຄຳນຶງໃນສະໝອງເຮົາວ່າ ເຮົາເປັນຊາວຄຣີເອເຕີ ໜ້າທີ່ເຮົາມີອີ່ຫຍັງແດ່ ລົງຄລິບ ທຳຄລິບ ສ້າງປະຕິສຳພັນ ກົດຕິດຕາມໝູ່ ກົດໄລ້ກົດແຊໝູ່ ເຊັ່ນນັ້ນຫຼືໄມ່? ຄວນຄິດວິເຄາະພິຈາລະນາເບິ່ງໃຫ້ດີວ່າ ສິ່ງເຫຼົ່ານັ້ນມັນເຕືອນໃຈເຮົາຢູ່ໃນໃຈ ຫຼືວ່າເຮົາເປັນຊາວຄຣີເອເຕີໂດຍກຳເນີດ ຫຼືວ່າໂດຍວັດທະນະທຳກັນ. ການເປັນຊາວຄຣີເອເຕີນີ້ ເຮົາກໍມີຫຼາຍຢ່າງຫຼາຍສິ່ງທີ່ຮຽນຮູ້ກັນໄປ. ການຮຽນຮູ້ບໍ່ມີສິ້ນສຸດ, ການຮຽນຮູ້ບໍ່ມີຈົບສິ້ນ, ມີແຕ່ຮຽນຮູ້ເພີ່ມເຕີມ, ພັດທະນາເພີ່ມເຕີມໄປເລື້ອຍ. ຄລິບໝ່ອງນີ້ບໍ່ເດັ່ນ, ຄລິບໝ່ອງນີ້ບໍ່ດີ, ກໍປ່ຽນແປງຕາມວັດທະນະທຳໄປ. ໃຫ້ເຮົາຮູ້ໄດ້ເລີຍວ່າ ການເປັນຊາວຄຣີເອເຕີ ເຮົາຕ້ອງພະຍາຍາມສູ້, ທົນ, ອົດທົນ, ຂະຫຍັນ, ໝັ່ນພຽນ, ສ້າງປະຕິສຳພັນກັນສຳເລັດແນ່ນອນເດີຄັບເດີ. ຢ່າຟ້າວທໍ້ ຢ່າຟ້າວຖອຍກັນ. ເຫັນນ້າຈາກິນເຂົ້າບ້າມໆ ນີ້ກໍຖືວ່ານ້າຈາກໍກິນກໍແຊບຢູ່ຄັບ. ແຕ່ວ່າຢາກເຮັດເປັນຄອນເທັນກໍເຮັດ ຢາກເຮັດຫຼາຍ ຢາກກິນກໍບໍ່ຄືໝູ່ກິນຫະລຸຫະລາເນາະ. ກິນສ່ຳນີ້ພໍໄດ້ເປັນຄອນເທັນໄດ້ບໍ່ນໍ? ໃຫ້ເບິ່ງໃຫ້ນຳແດ່. ຄອນເທັນແບບນີ້ຄົນມັກຄົນເຂົ້າເບິ່ງບໍ່? ຄັນບໍ່ເປັນຈັ່ງໃດກໍບອກໝູ່ບອກພວກເຂົ້າເບິ່ງໃຫ້ແດ່ ຕິດຕາມໃຫ້ນຳ. ຊິຂອບຄຸນຫຼາຍໆເດີພີ່ນ້ອງເດີ. ແໜມສ່ຳນີ້ກໍກິນໄດ້ຄືເກົ່າຄັບ ແຊບມາກ. ສຳລັບມື້ນີ້ນ້າຈາໄຊລົງ ສົ່ງກຳລັງໃຈຄັບ.